रामू अरे रामू ए चाष जमी कौन फाटिकी आँ हो गलानी जमी रे कौन ठीक समय पानी दिया जाऊनी कि शांते ये मु केमिति जानिबी आपण जहा देखुचंती मु भी तो सैया देखुची। तू केमिति जानिबु माने शांते ये जमी को पूरा सनातन रो पुओ रघुआ भागरे चाष करूची से जानिथिबो मु केमिति जानिबी कहिले। अरे से ओळसुआ हातरे मो जमी को दे देचू शांत मु कोन जानिथिली एत कथा गाँ पिलाटा आसी नेउरा हैला बोली विश्वास करी देई देइथिली एमिति रे भी ता बापो गोस बापो आपण को जमीदार रे काम करी आसीचंती सेई सब आखि आगरे रखी जमी खंडक देई देबा कथा। हैला जे ता बोली कोन चाष जमीटा को एमिति अवहेला करिवो साथे आपण जदी कहिबे गला बेले ता घर देई चली जिबा। हां सेया रामू सेया आमे लोकन को सहाय्य करिया को जाई शेषरे आमे ता द्वार होबा। आज्ञा साथे चलु नाती चलंतु। काली राति रे मु एटी चारा पकेकी जाइथिली राति भितरे जाल एते बाहरी नागिला काईकी आसिला आसिला अरे वाह केते प्रकार माछ अरे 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 आज मो पंचम रे बृहस्पति भाग्य द्वारा मोर केमिति फिटी गला जाल रे गुटे कोइच भी पड़ी केते दिन पर मते गोटे कोइच मांस खाइबा को मिलिबो। शीघ्र शीघ्र जाई माछ सबू को बाजार रे बिकी दे आसीबी देले घर को जाई भलरे गाधे पाधे कोइच मांस झोल खाई देबी। अरे ये थोड़िया आगरू जेमिति बाहरी नागुथुला एबे काई सेमिति बाहरी नागुनी ए थोड़िया फाटिकी माछ सबू पड़ी जाइनी तो देखे देखे साथे हे पहुंची गले एइटा पूरा रघुआ घर। हाँ अच्छा ये घरे के अछ रघुआ अरे घरे अछु बाहर कुआ हेई पुणी बाहर किए डाकिलानी जाउची जाउची मल्ला एपटे घर काम करिबी ना किए डाकिला देखिबी। अरे ए शांति ये अरे माँ घरे रघु नाई कि थिले परा हेले एबे नई को माछ धरिबा पई गले कोन किछि कथा थिला कि से आसिले नहले मु कहि दियंती बुझलो रघुआ को आसिले कहि दबो जमीदार आस्तिले चलो रामू बुझलो रामू। आज्ञा साथे रघुआ तारो गाईर जत्न तो भल रखिछि साथे आपण जदी कहिबे ताहले गाईटा को उठै नबा। ए रघुआ अरे आज की माछ नहीं आसु हां सापुआ सहाड़ा पत्री ताउती चमचम गिला ए बस बस थाउ थाउ अरे एते दिन जाए तो देखा नथिला आज जदी देखा हला ताहले एते माछ नहीं आसु हां
ଆନେ ଗୋଟେ କଚିମ ବି ପଡିଛି। ଏବେ ମାଛ ବିକ୍ରି କରି ଦେଇ ଯାଇ କଚିମ ମାଉଁସ ଖାଇମି। ଆରେ ବା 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 ବା, ଗରମ ଭାତ ଆଉ ଗରମ ମାଂସ ଝୋଳ। ଭଲ ଭଲ। ହଉ ହଉ, ମାଛ ସବୁ ଢାଇଲୁ ଦେଖେ। ହଁ ହଁ, ଏଇ ଦେଖ ଦେଖ। ହଁ, ଆରେ ରଘୁଆ, ଇଏ ମାଛ କାହିଁ? ସତେ ତ, ମାଛ ସବୁ କୁଆଡେ ଗଲା? ଆରେ ମୁଁ କେମିତି ଜାଣିବି ତ ମାଛ କୁଆଡେ ଗଲା? ଆରେ ଭାଇ ସତ କହୁନି, ବିଶ୍ୱାସ କର, ଆଜି ମୁଁ ବହୁତ ମାଛ ଧରିଥିଲି। ତାହେଲେ ଗଲା କୁଆଡେ? ମିଛୁଆ ରଘୁଆ, ଚୁନା ଲଗେଇବାକୁ ଆଉ କାହାକୁ ପାଇଲୁନି? ଯା ଯା ଯା, ଘରକୁ ଯା, ସ୍ତ୍ରୀ ହାତରେ ତିଆରି ମାଂସ ଝୋଳ ଖାଇବୁ ଯା। ଏମିତି କେମିତି ହେଲା? ହଉ ଠିକ ଅଛି, ଛାଡ ସେ କଥା। ମୁଁ ଶୀଘ୍ର ଶୀଘ୍ର ଯାଏ, ଅନୁକୁ କହିବି କଚିମ ମାଉଁସ ଝୋଳ କରିଦବ, ନହେଲେ ଏ କଚିମ ବି ଗାୟବ ହେଇଯିବ। ଅନୁ, ଏ ଅନୁ, ଆରେ ଚାନ୍ଦ, ମତେ ଦେଖି ଏମିତି ହାମ୍ବୁଳୁଛୁ କାହିଁକି? କଣ ହେଲା? ଡାକୁଥିଲ କଣ ପାଇଁ? ବୁଝିଲ ଅନୁ, ଜାଲରେ ଆଜି କଇଁଚ ଗୋଟେ ପଡିଥିଲା। ଇଏ ଗଲ ଗଲ, ତାକୁ ଟିକେ ଭଲ କି ମସଲା ଦେଇ କଷିଦେଲ। ମୁଁ ଟିକେ ଗୋଡ ହାତ ଧୋଇ ଆସେ, ତାପରେ ମିଶିକରି ଖାଇଦବା। ହଁ ହଁ, ହେଇଟି ଶୁଣୁଛ? ପୁଣି କଣ ହେଲା? ତୁମେ ଘରୁ ବାହାରି ଗଲା ପରେ ନା ଜମିଦାର ବାବୁ ଆସିଥିଲେ। ଲାଗୁଥିଲା ସେ ଯେମିତି ତୁମ ଉପରେ ବହୁତ ରାଗିଛନ୍ତି। ହେଇଟି ତୁମେ ମୋ ମୁଣ୍ଡ ଛୁଇଁଲ, ତୁମେ ସେମିତି କିଛି କରିନ ତ? ଆରେ ନା ନା, ତମେ ଗଲ, ଯାଅ ରାନ୍ଧବଢା ଆରମ୍ଭ କରିନିଅ, ଆଉ ଡେରି କରନି। ହେଲେ ଚାନ୍ଦଟା ଏମିତି ହାମ୍ବୁଳଉଛି କାହିଁକି? ଯାଏ ମସଲା ପତ୍ର ବନାଏ। ଏ ରାମୁ, ଏଇ ବୁଝିଲୁ, ମୋ ମନ ଜମା ବୁଝୁନି। ମତେ ସେ ରଘୁଆର ଗାଈଟା ଯେମିତି ହେଲେ ବି ଦରକାର। ସାନ୍ତେ, ଏଇ ଗୋଟେ କଥା, ଆପଣ ଇଚ୍ଛା କଲେ ମାନେ ସେଇଆ ହିଁ ହବ। ନାଇଁ, ମତେ ଏବେ ହିଁ ସେଇ ଗାଈ ଦରକାର। ଇଏ ତାହେଲେ ଏବେ ଚାଲନ୍ତୁ, ଏଥିରେ ଅସୁବିଧା କଣ ରହିଲା? ଆରେ ଚାନ୍ଦର ପୁଣି କଣ ହେଲା? ଏବେ ତ ତାକୁ ଖାଇବା ଦେଇକି ଆସିଲି। କି ଅଜବ କଥା, ଏବେ ଏତେ ଜୋର ଜୋରରେ ହାମ୍ବୁଳଉଥିଲା, ଆଉ ଏବେ ସାଙ୍ଗେ ସାଙ୍ଗେ ଚୁପ୍ ହେଇଗଲା। ଯାଇକି ଦେଖେ କଥା କଣ। ହାଇରେ, ମୁଁ ଏ କଣ ଦେଖୁଛି? ହେ ଭଗବାନ, ସେ ଛୋଟିଆ କଇଁଛଟା ଏତେ ବଡ ହେଇଯାଇଛି, ଆଉ ଆମ ଚାନ୍ଦୁକୁ ଖାଇ ଦଉଛି। ହାଇରେ, ବଞ୍ଚାଅ ବଞ୍ଚାଅ ବଞ୍ଚାଅ, କିଏ କୋଉଠି ଅଛ? ବଞ୍ଚାଅ, ମୋ ଗାଈକୁ ଏ କଇଁଛ ଖାଇଗଲା। ବଞ୍ଚାଅ ବଞ୍ଚାଅ, କଇଁଛ ମୋ ଗାଈକୁ ଖାଇଯାଉଛି। ଏଇ କଇଁଛ କଣ ମୋ ଆଡକୁ ଆସୁଛି? ମତେ ବି ଇଏ ଖାଇଦବ। ହେଇଟି ଶୁଣୁଛ? କୁଆଡେ ଗଲ? ଶୀଘ୍ର ଆସ, ଏ କଇଁଛ ମୋ ଆଡକୁ ଆସିଲାଣି। ଏଇ କଇଁଛ କଣ? ସାନ୍ତେ, ଏସବୁ କଣ? ଘର ଗାଈ ମରି ପଡିଛି, ଆଉ ଏତେ ବଡ କଇଁଛ ଅନୁକୁ ଖାଇବାକୁ ଆସୁଛି। ଏ ରାମୁ, ଏଇ ମତେ ଦରକାର ନାହିଁ ରଘୁଆର ଗାଈ। ଯା ଯା ଯା, ଯେତେ ଶୀଘ୍ର ପାରୁଛୁ ଏଠୁ ଜୀବନ ବଞ୍ଚି ପଳେଇ ଚାଲ। ସେଇଆ ସାନ୍ତେ, ସେଇଆ, ଚାଲନ୍ତୁ ଚାଲନ୍ତୁ, ପଳେଇଯିବା। ଦୌଡ଼ି ଆସ, କେଇଠି ରହିଗଲ? ଆସ, ଏ କଇଁଛ ମତେ ଖାଇବାକୁ ଆସୁଛି। ବଞ୍ଚାଅ ମତେ, ଶୀଘ୍ର ଆସ। ଇଏ ତ ଅନୁର ପାଟି। ଏ କଇଁଛ ମତେ ଖାଇବାକୁ ଆସୁଛି। ବଞ୍ଚାଅ ମତେ, ଶୀଘ୍ର ଆସ। ବଞ୍ଚାଅ, ଏ କଇଁଛ ପାଖରୁ ମତେ ଉଦ୍ଧାର କର ରେ। ଅନୁ, ଏବେ ମୁଁ କଣ କରିବି? ଯେମିତି ହଉ ଏ ମାୟାବୀ କଇଁଛ ହାତରୁ ବଞ୍ଚିବାକୁ ହବ। ହେଇଟି ଠିଆ ହେଇ ରହିଲ କାହିଁକି? ଦେଖୁଛ ପରା, ଏ କଇଁଛ ମତେ ଖାଇବାକୁ ଆସିଲାଣି। ଆରେ କିଛି ଗୋଟେ କର। ମୁଁ କିଛି ଗୋଟେ କରୁଛି।
ନା ନା ଏ କଇଁଛ ମତେ ଆଉ ଛାଡ଼ିବନି। ଅନୁ ଅନୁ ଉଠ ଉଠ ଅନୁ ଉଠ, ସେ ମାୟାବୀ କଇଁଛ କବଳରୁ ଆମେ ବଞ୍ଚି ଯାଇଛୁ। ସତରେ? ଆରେ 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 ଏବେ ଏବେ କାନ୍ଦ ବନ୍ଦ କର, ଆମେ ବଞ୍ଚିଗଲେ। ବୁଝିଲ, ତୁମ ବୁଦ୍ଧି ଯୋଗୁ ଆମେ ତ ବଞ୍ଚିଗଲେ, ହେଲେ ଆମ ଚାନ୍ଦ, ତାର ତ ଜୀବନ ଚାଲିଗଲା। ଏସବୁ କଣ ହେଇଗଲା?